ནིའུ་སི་ཀྲིན་གཟིགས་མཁན་ཚང་མ་ལ་ཇུ་ལེ། ཏེ་ནེ་དེ་རིང་གཟའ་ཆད་ངོ་ལ་ང་ཏང་ཞག་11་པ་ཨིན་ནོག། ཏེ་ནེ་དག་ས་ཕི་ཏོག་གི་ཊའིམ་མི་ཀ་ཏེ་ནེ་མི་མང་ཚང་མ་ཤོལ་ཨིན་ནོག། ཏེ་ནེ་ད་དེ་རིང་ཀོཌ་ཨོཕ་ཀོན་ཌག་ང་ཏང་དེ་རིང་ནང་བ་ཁྱབ་བསྒྲགས་སོང་ཨི་ལེག་ཤན་ཀོ་མི་ཤན་ནེ་ད་ཕྱིན་ཆད་ལ་ཏེ་ནེ་གཟའ་ཆད་ངོ་རྒོལ་པོ་ཏེ་ནེ་ཉེ་རང་སྔོན་ལ་ཞག་21་ཁྱབ་བསྒྲགས་ཏེ་ནོག། ཏེ་ནེ་ལ་དྭགས་སི་མི་མང་ལ་ཀ་ཟུག་ཞིག་མོལ་ཨིན་ཏེ་བར་ཀ་ར་བུར་སོང་། ཇུ་ལེ་དངོས་གྲུབ་ལེ་ཇུ་ལེ། ཞག་11་པའི་མཇུག་ཨིན་ནོག། ང་མ་ཁམས་བཟང་ཡོད་དང་པོ་ད་ཏེ་ཞུ་མི་མང་གུན་ལ། ཏེ་ནེ་ད་འོ་ན་དེ་རིང་ཀོཌ་ཨོཕ་ཀོན་ཌག་འགོ་འཛུགས་སོང་སྟེ་ཨིན་ནོག། མ་བསོད་བདེ་མེད་ཨིན་ནོག། ང་ཏང་སོ་གཞུང་ངི་དེ་རིང་ངི་ཞག་ཚག་པ་ཅང་མ་མཛད། ད་ངས་ད་འོ་ན་ཞག་21་ཚག་པ་ཐག་བཅད་དེ་འདུག་ཅེས་ཨིན་ཡ་ལེ། ཅི་ཡ་འདུག་ཅེས་ཨིན་ཟེར་ན་ད་རུང་ཡང་ཐབས་ཤིག་ཅིག་ཡོད་དེ་ནོག་ཡ་ལེ། ད་དག་ས་ཅི་ཆ་ཉན་ན་ནོག། ཨི་སྟིང་ནེ་སོ་མ་གཞུང་ཅིག་གྲུབ་པ་ནོག་པ་ལེ། སོ་མ་གཞུང་བོ་སྣ་གཉིས་ཡོང་ཉན་ན་ནོག། སུ་ཡོང་ཨིན་རྒྱུས་མེད་ཀྱག་ཏུ། BJP དེ་གཞུང་ཚུགས་ཉན་ཅེས་ནོག་ཡ། ཨིན་ཌི་ཡ་ཨེ་ལ་ཡན་སི་ནང་ང་ཏང་BJP དེ་བ་NDA ཞུ་མི་ར་ལེ། ཏེ་གཉིས་ཀའི་ནང་ནེ་གཅིག་པོ་ཡོང་ཅེས་ཨིན་ནོག། ངས་བསམ་མ་རག་ད་རུང་ཡང་ཨིའུ་མཛད་ཉན་ཅེས་ཨིན་ནོག། ཏེ་ནེ་གཉིས་ཀའི་ཀ་ནེ་མལ་ཊི་པར་ཊི་ཟེར་ར་ཙོགས་ས་ལེ། ཏེ་གཉིས་ཀ་མཉམ་པོ་འདུག་སྟེ་ཏེ་ནེ་ཁྲིམས་ནང་ལྡན་པའི་ཁ་ཆད་ཅིག་སལ་ཉན་ན། ཨིན་ཌི་ཡ་ཨེ་ལ་ཡན་སི་ཀོང་རེས་ཡང་ཁོང་རང་ཁ་ཆད་སལ་ན་ཏེ་ནེ་ང་ཞ་གཞུང་ཚུགས་ཅེས་ཆ་ན་ནི་ང་ཞའི་ལ་དྭགས་ལ་སྲུང་སྐྱོབ་བང་བཏང་ཨིན། མང་ལུགས་སང་བཏང་ཨིན་ཟེར་ཁན་བོ་ཡ་ལེ། ཏེ་ན་ཙོགས་ལ་NDA དེ་བོ་ཡང་ཏེ་ཙོགས་ཤིག་སལ་ན་ད་གཟའ་ཆད་ངོ་རྒོལ་ལ་འདུག་ཅེས་སི་འདོད་དོན་ཅིག་ཡོང་དགོས་པ་ལེ། དག་ས་ཚག་པ་མ་སལ་ལ་ཨིན་ནོག། མ་ཨིན་ནང་ཞག་21་པ་ཆེན་ཅིག་དང་སལ་ན་ཡ་ཞག་21་ནེ་ཡང་21་ཅོ་དགོས་ནའང་ཏེ་བོའི་ཕི་ཡ་འདུག་ཅེས་ཀྱི་ཁོང་ངི་འོ་ཙོགས་ཁྲིམས་ནང་ལྡན་པ་ཁྲིམས་ཁུངས་ངི་ཤུགས་ཀྱི་ཀ་ཙོགས་ལ་ཁ་ཆད་ཆེན་མོ་ཞིག་སལ་ལད་ན་གཉིས་ཀ་མདུན་ལ་འདུག་སྟེ་མལ་ཊི་པར་ཊི་ཨེག་རི་མེནཊ་ཙོགས་ཤིག། ཏེ་ནེ་ཏེ་བོ་ཡིད་ཆེས་ཅོ་ཉན་ཅེས་སང་ཨིན་ནོག་ཡ་ལེ། གང་བོ་གཞུང་ང་ལེབ་ནང་ཏེ་བོའི་ཡི་བོའི་ཀ་ཁ་ལེན་ཅོ་ཨིན་ཟེར་ཁན་ཅིག་སོང་པ། ཏེ་བོའི་ཀ་ཤེད་བཏང་ཅེས་སི་ཕི་ཡ་ངས་ནི་བསམ་མ་རག་ང་ཏང་ལ་དྭགས་པ་འོ་ནེ་ཨི་སྐུལ་མ་བོ་ཆད་མེད་ལ་བོར་དགོས་ཤེས་ཨིན་ནོག། དང་པོ་ད་འོ་ཏེ་ཁ་ཆད་པོ་ཐོབ་ཅེས་སི་ཕི་ཡ། གཉིས་པ་ད་དག་ས་ཚང་མའི་སང་ང་ཏི་ཨི་སྐུལ་མ་བོའི་ཁྱད་པོ་ལེབ་ཅེས་ཨིན་ནོག་ལེ། ད་ཨི་ཀ་ནེ་ཨང་བ་ཨི་ལེག་ཤན་ལེབ་ཨིན་ཅིག་དང་ཙམ་ཞིག་ལ་དྭགས་སི་ཨི་གནས་ལུགས་པོ་ལ་དྭགས་སི་ཨི་རུངས་པོ་ཀ་ཟུག་ང་ཏང་ནང་དོ་ཁ་སོང་། ཨི་ཙམ་ཁ་ཆད་ཅོས་ཏེ་ཁོང་ངི་ཁ་ཆད་པོ་བཅགས། ཏེ་ནེ་ཨི་པར་ཊི་ཀ་སུའི་ཡིད་ཆེས་ཅོ་ཨིན་ཟེར་ཁན་བོ་མང་ང་འཕེལ་ལ་ནོག་ཡ་ལེ། རྒྱ་གར་རི་ཡང་ཨི་ལེག་ཤན་ཚང་མའི་ཀ་ཨི་བོའི་ཁྱད་ཀ་ནེ་མེད་ལེབ་བ་ནོག། ལ་དྭགས་སི་MP ཅིག་ལུས་ཨིན་ཡ་བུད་ཨིན་བོ་ད་སྤེ་ར་ཕུད་ས་ལང་ཁོ་བུད་ད་ནོག་པ། ནན་མ་ཡང་རྒྱ་གར་གང་པོའི་མི་མང་སི་ཀ་ཏེ་ཨི་པར་ཊི་བོའི་ཀ་ཡིད་ཆེས་ཅོ་ཉན་ཅེས་མི་དུག་ཟེར་ཁན་བོ་འཕེལ་ཨིན་ཆ་ཅེས་ཨིན་ནོག། ཅང་ང་ཏི་མ་ཅོ་ནང་འཕེལ་ཅེས་ཨིན་ནོག། ང་ཏང་ཨི་ཀ་21་ཆེན་ཅིག་དང་ཏེ་བོ་འཕེལ་ཅེས། ཏེ་བོ་ཁོང་ང་མ་ཧྲན་ཏེ་བསམ་པ་དང་མི་བཏང་ཁ་མེད་ཆ་ཅེས་ཨིན་ནོག་ཡ་ལེ། ཏེ་བོའི་ཏེ་ནེ་ཁོང་ནེ་ཨི་ཁ་ཆད་པོ་ང་ཞེ་ཅོ་ཨིན་མོལ་ཅེས་སི་རེ་བ་ཨིན་ནོག། ད་ངེ་ཞེ་གཟིགས་ཏེ་ཡོད་ན་ཅི་ཡ་ཨི་རྒྱ་གར་གང་པོའི་ཀ་ཁྱད་ལེབ་བ་ནོག་ཟེར་ན་ཡོད་ཁན་ནི་མི་ཌི་ཡ་ཅེ་ནལ་བོ་ཚང་མ་སོ་ཤལ་མི་ཌི་ཡ་ནང་མ་ཚད་TV ཅེ་ནལ་གུན་ནའང་ད་འགོ་ཟུག་ཅོས་ཏེ་དུག་ག་ལེ། ད་ཅིག་གཉིས་ཤིག་ཀའོ་ཌིམ་ཏེ་ཡོད། ཏེ་གུན་ཕུད་ཏེ་ནང་ཀའོ་ཚོང་པ་རིག་གི་ཅེ་ནལ་ཨིན། ཏེ་གུན་ཕུད་ཏེ་ནང་ཚང་མས་ཅོས་ནོག། ཏེ་དོན་དག་པོ་རྒྱ་གར་རི་ན་ཀ་རོར་ངས་བསམ་མ་རག་ཀ་རོར་20 30་ཞིག་གི་དག་ས་ལ་དྭགས་ནང་མཉམ་པོ་ཅི་སོང་བོ་རྒྱུས་སོང་སྟེ་ཁོང་ངི་མ་ནེ་སེམས་པ་ལོག་ཨིན་ཅིག་དང་སེམས་པ་འགྱུར་ཨིན་ཅིག་དང་ཡོད་དེ་ནོག་ལེ། སོང་པ་BJP ཡ་ངས་བསམ་མ་རག་ཨི་བོའི་མ་ནེ་ཨི་ལེག་ཤན་ནང་ང་ཏི་རེ་བ་ཨིན་ནོག། ཏེ་ཁྱད་པོ་ཆེན་ལ་དྭགས་གཅིག་པོ་མན་པ་ཕི་ལོག་ཨང་ཏེ་བོ་ཆ་མི་ཅུག་ཅེས་སི་ཕི་ཡ་ང་མ་རེ་བ་རག་ཁོང་ངི་ང་ཏང་ཅང་ཏེ་ཟུག་ཅོ་ཉན་ཅིག་མི་རག་ག་ལེ། ང་ཏང་ཅི་མི་འགྲིག་པ་ཡོད་དེ་BJP ཀ་བཀའ་དྲིན་ནང་ཡོད་པ་ཨིན་ནང་ཁོང་ངི་སྟིང་ནེ་ཅི་ཅོས་པེ་བཀའ་དྲིན་ཚང་མ་ཤིག་ས་ལེ། སོང་པ་ཏེ་ཕི་ཡ་ཁོང་ནེ་ད་རུང་ཨང་ཞག་21་ཆ་ཆ་ཚག་པ་ང་ཏང་མཉམ་པོ་མལ་ཊི་པར་ཊི་ཆད་དོན་བོ་ཅོ་ཨིན་ན་བསམ་མ་རག། ད་ཨིན་ཌི་ཡ་ཀོང་རེས་སི་ཨེ་ལ་ཡན་སི་པེ་ནི་སྔུན་མ་ནེ་ཨང་ཁོང་ངི་ཏེ་ནེ་འཛོམས་ར་ཆེན་མོ་གུན་ནི་ནང་ལ་དྭགས་ལ་ཡུ་བཏང་ཨིན་ང་ཞེ་མོལ་ཏེ་ཡོད་དེ་ནོག། ད་ཏེ་ནེ་ཀ་བོའི་ཁ་ཆད་ཅོས་ཏེ་བོའི་མ་མོལ་ན་ཁོང་རང་ཕི་ཡ་ཁྲེལ་བ་ཨིན་ནོག། ཏེ་འདོད་དོན་བོ་མཉམ་པོ་ད་ང་ཏང་མང་ང་ར་ཅེས་སི་དུས་ལེབ་ཏེ་ནོག། ཅི་ཟེར་ན་ད་ཁོང་ང་ཅོ་ཅུགས་པོ་ཁོང་ང་གྱོང་པོ་མང་ང་ཡོངས་པ་སང་ན་ཁོང་ངི་ཕི་ཡ་མང་ང་ཁག་ཅན་ཆ་ནོག། ལ་དྭགས་པ་མཉམ་པོ་ཅིག་ད་ཅོ་གོས་སོག་ཟེར་ཁན་བོ་ འོ་ཏེ་བོ་ང་ཏང་ཨིན། ཀ་ས་ཀ་ལ་སྟིང་ཇུ་ཏི་ཡ་ཏེ་ནེ་ BJP ང་ཏང་སི་ཊེཊ་པྲེ་སི་ཌེནཊ་ནང་དེ་རིང་ང་ཞ་ཐུག་པིན་པ་ཏེ་ནེ་ཁོང་མོལ་དུག་གི་ང་ཞ་སོ་ནམ་མང་ཅུ་རི་ཟ་ཆར་ངོ་རྒོལ་ནང་ཉམ་པོ་ཨིན། ཏེ་ནེ་དག་ས་ཏེ་ནེ་ཁོང་ཏེ་མོལ་དུག་གི་ང་ཏང་ཨེ་པེག་ནང་ KDH Government of India ཨོ་ཕར་ཏང་ཁན་བོ་ནེན་སྤིན་ན་རྒྱལ་ལ་ཆ་ཆ་ནོག་མོལ་ཏེ་སྟིང་ཇུ་ཡི་ཀ་ཟུག་སི་མོལ། ཏེ་བོ་ཏེ་ཟུག་སྲུང་སྐྱོབ་ཅིག་ཨིན་ནོག་ཡ་ལེ། ཀ་བོའི་ནང་སྲུང་སྐྱོབ་ཆ་ངན་ཆུང་ངུན་བན་ཅིག་ཡོད་ཀྱག། ཨིན་ནའང་ཕི་ལོག་ནེ་བཟོ་གྲྭ་ཡོང་ཅེས་བཟོ་གྲྭ་ནང་ཉམ་པོ་མི་མང་ཞིག་ཁྱོང་ཅེས་ཏེ་གུན་ནི་ཀ་པད་སྲུང་སྐྱོབ་མེད་དེ་ནོག། ཏེ་ནང་རྩི་རུག་ཏང་སྟེ་ཁོང་ངི་ཏང་སྟེ་ནོག་ལེ། ངས་མ་ནེ་ནོརཐ་ཨིསཊ་ཏེ་བྱང་ཤར་ཕྱོགས་སི་དབུས་སྐྱོང་མང་པོ་དྲིས་པིན། ཕི་ལོག་གི་བཟོ་གྲྭ་ནང་མའི་ནིང་ཟེར་ན་སར་ལོག་པར་ལོག་འདུག་ཁན་ཟངས་ནང་ལྕགས་སི་ཕི་ཡ་འདུག་ཁན་ཏེ་གུན་ནི་ཀ་ནེ་སྐྱོབ་ཅེས་སི་ཡང་ཅང་ཐབས་མེད་ཀྱག། ཨིན་ན་བོ་ཨིན་ནོག་མོལ་དུག་ཡ་ལེ། སིགས་ཤེ་ཌུལ་བོ་ཡང་ཅིག་ཅིག་ཡོད་ཀྱག་མོལ་དུག། 371 ནང་མ་རྩོག་པིག་མ་ནོག་ཡ་ལེ། 371 ནང་ནེ་ A ནང་ G ཟེར་ཁན་བོ་ཏེ་ནང་ནེ་ཡང་ A བོ་ཏེ་བོ་ཏང་ན་ཏེ་ནེ་ཉེ་ཞ་རེ་བ་ཧྲན་ཏེ་ཅོ་ཉན་ཅེ་ནོག། ཏེ་བོ་མ་ནེ་སིགས་ཤེ་ཌུལ་ནང་ཧ་ལམ་ཙོགས་སེ་སྲུང་སྐྱོབ་ཨིན་ནོག་མོལ་དུག། ཨིན་ནའང་ཏེ་བོ་ཏང་ཅེས་སི་ཁོང་ངི་དག་ས་ཚག་པ་བསམ་པ་མ་ནེ་མེད་དེ་ནོག་ཡ་ལེ། ཅི་ཟེར་ན་ 317A ཡ་ G བོ་ཏེ་ནེ་ཨེ་སེམ་བི་ལི་ནང་ཉམ་པོ་མ་ནེ་ཏང་བོ་ཉན་ན་མ་ནོག། ཕང་ན་མ་ནོག། ཨེ་སེམ་བི་ལི་ལ་ཞིག་ཨིན་ནོག་ལེ། སོང་པ་གལ་ཏེ་ཁོང་ངི་ལེ་ཇིས་ལེ་ཊིབ་ཨེ་སེམ་བི་ལི་ཡ་སི་ཊེཊ་ཧུཌ་ནང་ཏང་ངད་ཉམ་པོ་ 371A ཏང་ངད་ཟེར་སྤིན་ན་ཏེ་ནེ་ང་ཏང་སིགས་ཤེ་ཌུལ་མེད་ནའང་འགྲིག་མོལ་ཉན་ཅེས་ཨིན་ནོག་ཡ་ལེ། ཏེ་ནེ་སིགས་ཤེ་ཌུལ་མེད་ནའང་ཡང་ཧིལ་ཀའུན་སིལ་བོ་སྟན་པོ་ཅོ་ཅེས་ཏེ་ཚང་མའང་འགྲིག་ཏེ་ནོག། ད་ཨེ་སེམ་བི་ལི་མ་ཏང་ང་ 371 ཟེར་ཅེས་སི་མ་ཏ་ལབ་ཨིན་ནོག། ཕྲུ་གུ་ཡང་སྤ་ཅོ་ཨ་ཙོགས་ཤིག། འོ་ཏེ་བོ་མ་ཁག་ཅན་ཨིན་ནོག། 371A ནང་ལེ་ཇིས་ལེ་ཊིབ་ཨེ་སེམ་བི་ལི་ཏེ་བོ་ཐོབ་ན་ཏེ་ནེ་སིགས་ཤེ་ཌུལ་ཏེ་ཙམ་ཁག་ཅན་མ་ནོག། ཏེ་ཁོང་རང་གུན་ནེ་མོལ་དུག་ཡ་ལེ། མ་ཚད་ཨི་ཙོགས་རུང་དུག། མི་ཛོ་རམ་ཟེར་སའི་ཡུལ་ལ་སིགས་ཤེ་ཌུལ་ཡོད་པིན་ཟེར་དུག་ལེ། སིགས་ཤེ་ཌུལ་གང་མའི་ནང་ང་ཡོད་པིན། ཏེ་ཁོང་ངི་མེ་ཇོ་རི་ཊི་ཊྲའིབ་པེ་ད་མི་གྲངས་མང་པོ་བེ་ཀ་བོའི་སྐུལ་མ་ཅོས་ཏེ་ཁྱོངས་ཏེ་ཨིན་པིན། ཁོང་གུན་ལ་སིགས་ཤེ་ཌུལ་གོ་མ་ནེ་ཡོད་དེ་ནོག། མ་རྒྱ་གར་རི་རྩ་ཁྲིམས་གོ་ཟུག་ཆ་ཟ་ནེ། ཨིན་ནའང་ནམ་ཁོང་སི་ཊེཊ་གྱུར། 1987ནེ་ན་ཡང་སི་ཊེཊ་པོའང་ 371G ཉམ་པོ་གྱུར། ཏེ་ཁོང་ངི་ཏེ་ཟ་ནེ་སིགས་ཤེ་ཌུལ་བོ་ལོགས་ཏེ་ཏང་ཟེར་དུག་ཡ་ལེ། ད་ང་ཡ་མེད་ནའང་འགྲིག་ཟེར་ཏེ། ད་ཁ་ཅིག་གི་ད་ཏེ་བོའང་ཏང་གོ་ཤེས་མེད་ཀྱག་ཁོ་བོར་པིན་ན་འགྲིག་ཆ་ཀྱག་ཟེར་དུག་པ། ཨིན་ནའང་ཁོང་ནེ་ཏེ་ཙམ་ཕན་ཐོགས་སོང་ཀྱག། 371G བེ་ཀ་ནེ་ཅི་ཟེར་ན་སི་ཊེཊ་གྱུར་ཏེ་ནོག་པ། ཏེ་ནེ་ཨེ་སེམ་བི་ལི་ཡོད་ཀྱག་པ་ལེ། ཨེ་སེམ་བི་ལི་ཡོད་ན་ཏེ་བོའང་འགྲིག་ག་ཀྱག་ཡ་ལེ། ད་ང་ཏང་ཨེ་སེམ་བི་ལི་མེད་པ་ LG ཞིག་ཉམ་པོ་ 371 ཏང་ན་ཏེ་ནེ་མ་ནེ་ཡང་པེལ་ཆེན་མེགས་ཀོ་ན་ཙོགས་ཆ་ཅེས་ཨིན་ནོག་ཡ་ལེ། ཏེ་བོ་ཕ་རག་ཨིན་ནོག། ད་ང་ཞ་ཟངས་སྐོང་ཚོགས་པ་ཀར་གིལ་ལི་སྡེ་དཔོན་ནང་མཇལ་ཆ་སི་སྐབས་སུ་ཏེ་ནེ་ཁོང་མོལ་དུག་གི་ང་ཞ་སོ་ནམ་མང་ཅུ་གི་ནང་ཉམ་པོ་ཨིན། ལ་དྭགས་སི་ཌི་མཱནཌ་ཚང་ཀ་ནང་ཉམ་པོ་ཨིན། ཨིན་ན་ཀྱང་ཏེ་ནེ་ཟ་ཆར་ངོ་རྒོལ་ལ་ཞུགས་སེ་ཀ་ང་ཡ་ཁྱོང་མ་ཐུག་ཅེས་ཟེར་ན་ང་ཞ་ཨེཌ་མི་ནིས་ཊྲེ་ཊིབ་བི་པཱར་ཊ་ཅིག་ཨིན་སོང་པ་སང་ན་ཏེ་ཀ་ཆ་མ་ཡིན་མོལ་དུག་ཀག་ཤིག་མ་ལེ། ཧིལ་ཀའུན་སིལ་ལི་ཅེར་མེན་ཀར་གིལ་ལི། ངས་སུ་ཞིག་གང་སྡོམ་པ་ཡ་དབང་ཏང་ཅེས་མི་རག་ཡ་ལེ། ཁོང་ང་ཁག་པོ་ཡོད་ན་ཏེ་ནེ་མ་སྐྱོད། ཀ་འོན་ལ་ཉན་ཅེས་ཡོད། ཏེ་གུན་ནེ་མཛད་ང་ཚ་ཡོང་ཅེས་ཁག་ཅན་མ་ནོག་པ། ཀར་གིལ་ཁུ་རི་ནང་ཅི་མཛད་ནང་ངས་བསམ་པའི་ནང་ཀར་གིལ་ལ་ཙ་པིག་ང་སྟིང་སོང་སྟེ་འགྲོ་དབུས་སྐྱོང་གུན་ལེབ་ཅེས་ཏེ་ཟུག་གེ། ཏེ་མེན་ན་ཡང་ཅང་མ་ནོག་ཡ་ལེ། ཁོང་ཡང་མཛད་ད་ནོག། ང་ཕུག་གང་མ་རེ་བ་རག་ཡ་ལེ། ཁོང་ཅི་ཡ་མི་མཛད། ཁོང་ཕི་ཡང་ཏེ་ན་ཟེར་ཅིག་ཁག་ཅན་ནོག། སུ་ཡོད་དེ་དེ་ཞག་བན་ཅི་ཡ་མ་ཅོས་མོལ་དུག། ཏེ་བན་བོ་མ་ཧ་ལང་སི་ལིང་སི་ན་ཅོ་གོས་ཡ་ལེ། ངས་ཁོང་ངི་ཀ་ཉག་མ་ནེ་ཀལ་ཅེས་མི་རག། ཅི་ཟེར་ན་ཏེ་ཟ་ནེ་ཅབ་ང་ཏང་ཊོགས་བོ་ཕེལ་སོང་སྟེ་ཨིན་པིན། སོང་པ་ཁོང་ང་སྲུངས་ཏེ་ཞག་གཉིས་མང་ང་ཅོས་པིན་ན་ཏེ་ཕེལ་ཆ་ཁན་བོ་ནེ་ཕ་ལན་ཞིག་སྟིང་ནེ་ཅོ་ན་ཏེ་བོའི་ངད་པོ་ལུས་ས་མི་རུག་པིན་ཡ་ལེ། ཏེ་ང་རང་ཨིན་ཏེ་ཟ་ནེ་ཏེ་མ་སྲུངས་ཏེ་ཅོ་ན་ད་ཏེ་ནེ་ཅང་དོན་དག་མེད་ཁན་ཞིག་ཆ་ཅེས་ནོག། ཞག་ཅིག་གོ་མ་ཏེ་ན་ཆེ་ཏ་རིག་ག་ཅོས་ཏེ་མ་ནེ་མ་ཉན་ན་ཨིན་ནོག། ཁོང་ལ་ཧུན་མེད་ལ་སོང་པ་སང་ན་ཏེ་ཞག་ག་མ་ཉན་ན་ཨིན་ནོག་ཡ་ལེ། སོང་པ་ངས་བསམ་པའི་ནང་སྟིང་མ་ཁོང་ངི་ཀ་ནེ་མེད་མཛད་ཅེས་ཨིན་ནོག། ཐུགས་རྗེ་ཆེ་ཀ་ལེ། ངས་ཉམ་པོ་ཞུ་ལོན་ཞིག་ངས་ཅེ་ནལ་གྱུད་དེ་ཕུལ་ཅེས་རག་ཇུ། ཐོ་རེ་གཟའ་ཉི་མ་ཨིན་ནོག་ལེ། གཟའ་ཉི་མའི་ཞག་ག་མི་ཚང་མ་ད་ལ་ནོག་ལེ། ཏེ་ཕི་ཡ་ངས་ཞུ་བ་ཨི་བོ་ཨིན། ཏེ་ཐོ་རེ་གཟའ་ཉི་མའི་ནང་ང་ཞག་ག་ལེ་ཁོ་རེ་མི་མང་ཚང་མའང་ཨི་ཀ་སྐྱོད་དེ་ཚང་མ་འཛོམས་ཏེ་རང་རང་ངི་ཆོས་འདུལ་བ་མཛད་དིན་ཅིག་དང་ཨི་ཟ་ཆད་ངོ་རྒོལ་ནང་ང་ཏི་ལ་དྭགས་སི་སྐུལ་མ་གོ་བ་ཁྱེར་ཅེས་སི་ཕི་ཡ་ཕྱོགས་སྐྱོར་ལ་སྐྱོད་ད་མཛད་ཅེས་བསམ་མ་རག་ཡ་ལེ། ཏེ་ནེ་ཀ་འོན་ཐག་རིང་ནེ་ཡོད་མ་ནེ་བྱང་ཐང་གུན་ནེ་ཟངས་དཀར་གུན་ནེ་ཁོང་ངི་འོ་བརྒྱལ་ནམ་དགོས་ཤེས་མ་ནོག། ཨིན་ནའང་ཁོང་ངི་ཁོང་རང་ངི་ཡུལ་ལི་ནང་ང་ཆོས་ཁང་ང་ཨིན་འགྲོ་རི་ལུང་པ་གུན་ཡོད་ས་ན་ནིང་གུན་ཙོགས་ལ་ཏེ་གུན་ཏེ་ཀ་ཟ་ཆད་ངོ་རྒོལ་ལ་ཞུགས་ཏེ་རང་ངི་བི་ཌི་ཡོ་ཅོས་ཏེ་ ཏེ་ཀ་ལ་མཛད་ད་ན་ལ་དྭགས་སྒང་པའི་སྤོབས་པ་སྐྱེ་ཅེས་ཨིན་ནོག། རང་རང་ཡུལ་ནེ་མཛད་ནང་འགྲིག་ཏེ་ནོག། ཐུགས་རྗེ་ཆེ་ཚང་མ་ལ། ཐུགས་རྗེ་ཆེ། ཀ་ལེ་ཏེ་ནེ་ཀ་ལེ་མི་མང་སི་ཕིའ་ཏེ་ནེ་ཞུ་ལོན་ཅིག་ཀ་ལེ་མཛད་ཀ་ན་ཏེ་ནེ་ཐོ་རེ་གཟའ་ཉི་མ་ཀན་པའི་ཞག་སྟེ་དག་ས་ཙམ་ཞིག་ཉན་ནང་ཏེ་ནེ་ཨི་ཀ་སྐྱོད་དེ་རང་རང་ཆོས་ཀ་ཟུག་ཞིག་མཛད་ནང་ཆོས་མཛད་ཅེས་ལ་སྐྱོད་མོལ་ལ་མཛད། ཏེ་ནེ་མ་མཛད་པའི་ཐག་རིང་ཡང་བཞུགས་ཁན་ཙམ་ཞིག་ཡོད་ནང་ཏེ་ནེ་རང་རང་རང་ཇ་ཡི་ཀ་ན་སེ་ཀ་བཞུགས་སེ་བི་ཌི་ཡོ་ང་ཏང་ཅོས་ཏེ་ཏེ་ནེ་བཞུགས་ཁན་བོ་ཡང་མི་མང་ལ་སོ་ཤལ་མི་ཌི་ཡ་ཀ་ཀལ་ན་རྒྱས་པ་སུ་ཅན་བོ། ཏེ་ནེ་དག་ས་ཕི་ཏོག་ག་ཊའིམ་ཨིན་ནོག། དག་ས་མི་པན་ཅིག་ང་ཏང་སྐྱོད་ཚར་ནོག། ཨིན་ནའང་ཏེ་ཀ་མང་ཁ་ང་ཏང་ཉེ་ཞའི་རྒྱབ་ན་གཟིགས་ས་ནོག། ཨི་ཚང་མ་ང་ཏང་དེ་རིང་བཞུགས་ཁན་ནི་གྲངས་ཀ་ནོག། ཏེ་ནེ་ཉེ་ཞ་ཐ་ཐོ་ཚང་མ་ཏེ་ནེ་མལ་ས་ནང་ཏེ་ནེ་ཅི་ཚང་མ་ང་ཏང་གཟིགས་སིན་ཅི་ཏེ་ནོག། ཏེ་ནེ་ད་ཞག་པ་ཞག་ང་ཏང་མི་མང་སི་གྲངས་ཀ་རྒྱས་སིན་ཆ་རུག། ཏེ་ནེ་ང་ནང་ངའི་གྲོགས་པ་བསོད་ནམས་ལིན་ཅན་ནིའུ་ཛི་ཊི་ནི།